ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܘܡ ܓܘ ܫܘܬܦܘܬܐ ܕܐܝܢܢܐ ܓܘ ܡܕܝܢܬܐ ܕܣܬܘܟܗܘܠܡ، ܐܬܪܐ ܕܣܘܝܕܢ ܝܘܚ. ܠܐܟܐ ܬܦܝܩ ܠܢ ܒܚܕ ܡܝܩܪܐ ܘܡܘܚܒܐ ܕܒܢܝ̈ ܐܘܡܬܢ، ܗܘ ܕܪܒܐ ܒܘܬ ܕܝܗ ܐܢܐ ܠܐ ܝܕܥܢ، ܒܬ ܗܡܙܡܚ ܥܡܗ، ܒܬ ܗܩܐ ܩܬܢ ܩܕ ܡܢܝ ܝܠܗ، ܡܐܝܟܐ ܐܬܝܐ ܝܠܗ، ܘܕܘܟܬܐ ܕܚܝܘܬܗ ܘܒܒܗ ܘܣܒܗ ܡܢܝ ܝܢܐ. ܐܝܢܐ ܡܚܒܪܢ ܩܬܘܟܘܢ، ܐܢ ܩܠܐ ܕmusic ܗܘܐ ܠܗ، ܒܬ ܦܚܠܝܬܘܢ ܠܢ. ܫܠܡܐ ܥܠܘܟ ܡܝܩܪܐ ܓܠܠ. ܫܝܢܐ ܒܫܠܡܐ. ܐܢܬ ܓܢܘܟ ܡܕܥ ܠܗ ܩܐ ܒܢܝ̈ ܐܘܡܬܢ ܩܕ ܡܢܝ ܝܠܗ ܓܠܠ. ܐܢܐ ܫܡܝ ܓܠܠ ܥܝܣܐ ܐܘܪܗܐ ܝܠ ܕܘܟܘ. ܘܐܢ ܗܘܝܐ ܫܢܬܐ ܕ1946 ܓܘ ܡܬܐ ܕܐܠܩܘܫ. ܓܘ ܥܝܪܩ. ܓܘ ܥܝܪܩ، ܐܝ، ܓܘ ܥܝܪܩ ܡܬܐ ܕܐܠܩܘܫ. ܐܝ. ܒܒܘܟ ܝܡܘܟ ܡܝ ܒܪܘܢ ܡܢܝ ܝܘܬ؟ ܒܪܬ ܥܝܣܐ ܒܝܠ ܕܘܟܘ، ܫܡܐ ܕܝܡܝ ܪܓܝܢܐ ܡܝܐ ܚܢܕܪ. ܐܠܗܐ ܡܚܣܐ ܠܗ، ܐܢܐ ܡܢܚ ܠܗ ܬܪܘܬܢܝ. ܐܠܗܐ ܡܢܚ. ܘܚܝܠܝ ܓܘ ܡܬܐ ܕܐܠܩܘܫ. ܘܠ ܦܝܫ ܠܗ ܥܘܡܪܝ 18 ܫܢ̈ܐ. ܩܡ ܕܒܩܝ ܗܘܘ ܠܝ ܒسجن، ܥܪܩ ܗܘܐ ܠܝ ܒܥܪܬܝ ܚܙܠ ܗܘܐ ܠܝ ܠܒܓܕܕ. ܬܡܐ ܒܒܓܕܕ ܐܠܗܐ ܩܡ ܒܥܐ ܠܝ، ܬܦܝܩ ܠܝ ܓܘ ܚܕ ܫܡܫܐ، ܐܠܗܐ ܡܢܚ ܠܗ، ܐܦܪܝܡ ܥܡܐ. ܐܢܐ ܐܚܢܝ ܒܝܬܢ ܟܠܗ ܟܬܒ شعر، ܟܬܒ. حتى ܝܡܝ، ܒܣ ܡܫܘܚܐ ܝܬܘܢ. ܐܝ، ܝܡܝ ܠܐ ܟܐ ܝܕܥܐ ܩܪܝܐ ܟܬܒܐ. ܘܕܗܘ ܙܡܪܝܬܐ، مثل فلان ܘܕܗܘ ܙܡܪܬܐ ܠܗ. ܝܡܘܟ. ܝܡܝ. فܐܢܐ ܟܬܒܢ بعربي. ܟܘܬ ܬܦܝܩ ܠܝ ܓܘ ܫܡܫܐ ܐܦܪܝܡ ܥܡܐ، ܩܡ ܚܠܠ ܡܘܚܝ. ܩܡ ܥܒܕ ܠܝ، ܩܡ ܒܢܐ ܠܝ ܡܒܝܪܫ. فقلب ܠܝ ܡܢ عربي ܠܣܘܪܬ. ܫܢܬܐ ܕ73 ܟܬܒ ܠܝ مسرحية، أول مسرحية، يعني مسرحية ܩܕܡܝܬܐ، ܐܪܥܐ ܘܚܘܒܐ ܘܒܪܢܫܐ. ܚܘܒܐ ܕܒܪܢܫܐ. ܐܪܥܐ ܘܚܘܒܐ ܘܒܪܢܫܐ. ܐܪܥܐ، ܚܘܒܐ ܘܒܪܢܫܐ. ܐܝ. ܕܐܟܝ ܗܘܐ ܠܗ ܐܝܐ ܟܬܝܒܐ ܠܘܟ، ܐܪܥܐ، ܚܘܒܐ ܘܒܪܢܫܐ؟ ܩܡܘܕܝ ܝܗܘܐ ܐܝܡܢ ܕܐܗܐ ܡܢܕܝ ܬܘܚܡܢܘܟܘܢ؟ ܒܐܬܐ ܠܝ ܚܕܐ، يعني، ܚܕܐ ܩܨܝܕܬܐ، ܒܪܘܢܐ ܒܥܐ ܚܕܐ ܒܪܬܐ، ܐܚܘܢܗ ܪܒܐ ܝܠܗ، ܕܐܡܪܚ مختار ܝܠܗ. ܒܒܐ ܘܒܪܘܢܐ ܒܪܬ فقير ܗܘܐ، ܒܣ ܗܘܢܢܐ ܗܘܐ ܘܡܪܓܝܪܐ ܗܘܐ ܘܦܠܘܚܐ ܬܡܬܐ. ܕܟܐ ܐܡܪܝ صراع طبقي، يعني. فܩܡ ܥܒܕܢ مسرحية إنه ܐܚܘܢܐ ܕܒܪܬܐ ܕܗܘ ܕܪܩܘܒܠ فقيرة. مسرحية ܪܚܬܐ ܝܠܗ، ܒܣ ܒܚܪܬܐ ܟܪܒܝ ܓܪܓ ܒܪܘܢܐ ܟܫܩܠ ܒܪܬܐ ܘܐܚܘܢܐ ܦܬܚ ܟܝܡܐ ܘܟܐ ܒܪܫܐ ܩܡ ܥܡܪܝ. ܐܕܝܐ ܙܡܪܬܐ ܩܕܡܝܬܐ، ܡܫܘܚܬܐ ܩܕܡܝܬܐ ܩܕ ܟܬܝܒܘܬܘܢ ܝܠܗ ܐܪܥܐ؟ ܐܝ. ܐܕܝܐ ܠܐ، ܠܐ، ܐܝ مسرحية ܝܠܗ. ܐܝ مسرحية. تياتر، ܐܝ. ܐܝ تياتر ܝܠܗ. تياتر ܝܠܗ، ܐܝ. مسرحية، تياتر. ܐܡܐ ܐܕܝ، ܐܝ ܝܘܢ ܟܬܝܒܐ ܗܡ، ܐܝ ܟܬܒܬܐ ܠܐ ܝܠܗ ܕܝܝ، ܘܠܐ ܟܬܝܒܐ ܩܐܠܝ ܒܢܝܡܝܢ حداد، مشهور ܝܠܗ. ܐܗܐ ܟܡ ܟܬܒ ܠܗ ܒܐܝܕܗ، ܒܣ ܕܝܗܘܐ ܟܬܝܒܐ ܗܢܐ ܒܓܪܫܘܢܝ، ܟܡ ܟܬܒ ܠܗ ܒܐܝܕܗ. ܒܣ ܐܝ ܕܝܝ ܝܠܗ. ܐܗܐ ܡܘܕܝ ܝܠܗ؟ ܡܢ ܩܕܡ ܕܐܙܠܚ ܠܩܕܡܐ، ܐܕܝ، ܚܙܝ، ܥܝܢܝ ܐܫܩܘܠ ܕܘܚܐ ܛܠܚ. ܓܠܠ ܥܝܣܐ ܝܠ ܕܘܟܘ. ܐܬ ܡܫܘܚܬܐ ܝܘܢ ܟܬܝܒܐ ܐܫܬܝܬ. خلص ܐܫܬܝܬ. ܥܪܝܩܐ ܝܘܢ ܡܢ ܐܠܩܘܫ، ܣܝܩܐ ܝܘܢ ܠܒܓܕܕ. ܘܟܕܘܬ ܓܘ ܐܫܬܝܬ ܡܐ ܐܬܐ ܓܘ عراق، وخاصة يعني ܐܠܩܘܫ. ܘܟܬܒ ܠܝ ܐܬ ܡܫܘܚܬܐ. ܚܘܫܟܐ ܕܠܝܠܐ ܡܩܪܡ ܕܝܡܐ، ܡܥܠܘܠܐ ܘܛܘܪ ܡܕܝܢܬܐ، ܡܕܝܢܬ ܘܪܕ ܘܡܢ ܚܫܝ ܘܟܠ ܙܡܪ̈ܝܬܐ، ܩܪܢ ܓܒܟܝ ܡܬܝ ܒܪܝܟܬܐ، ܘܪܕܐ ܦܩܝܚܐ ܒܪܡܫܘܬܐ. ܒܪܬܐ ܨܦܝܬܐ ܕܬܡܠܝܬܐ، ܒܛܝܢܬܐ ܒܚܘܒܢ ܒܐܡܝܢܘܬܐ. ܥܝܢܝ ܫܩܘܠ ܕܦܝܫܝ ܒܗܪܐ ܛܠܟܝ ܒܚܫܘܟ ܝܘܡܬܐ، ܘܡܢ ܘܪܝܕܝ ܒܬ ܓܕܠܢܟܝ ܫܘܪܐ ܪܡܐ، ܕܢܛܪܟܝ ܒܠܝܠܘ̈ܬܐ. ܫܩܘܠ ܓܘܫܡܝ ܪܐ ܠܗ ܣܝܦܐ ܒܓܘ ܐܝܕܬܟܝ، ܘܠܒܝ ܕܪܐ ܠܗ ܓܘܬܬܐ ܕܒܪܘܬ ܩܐ ܡܩܠܬܟܝ. ܡܘܪܝ ܠܚܡܐ ܒܬ ܦܝܫܢܟܝ، ܡܘܪܝ ܙܝܬܐ ܒܩܝܡܢ ܒܓܢܬܟܝ. ܡܘܪܝ ܓܚܟܐ ܒܦܝܫܢ ܒܟܡܟܝ، ܘܡܒܥܝܬ ܓܚܟܐ ܒܦܝܫܢ ܪܣܦܘܬܟܝ، ܘܡܒܥܝܬ ܓܫܪܐ ܒܦܝܫܢ ܕܪܚܫܝ ܠܚܨܝ ܟܠ ܪܚܫܟܝ. ܡܢ ܪܚܘܩܐ ܩܪܢ ܒܫܡܟܝ، ܫܛ ܠܗ ܐܝܕܟܝ، ܠܡܐ ܗܕܐ ܦܩܝܚܐ ܓܘܢܟܝ. ܟܐ ܝܠܗ ܪܝܚܟܝ، ܟܐ ܝܠܗ ܒܪܣܡܬܐ ܕܣܦܘ̈ܬܟܝ، ܟܐ ܝܠܗ ܐܚܝܩܪ ܚܟܝܡܐ ܕܐܬ ܡܫܐ ܐܦܪܬ ܟܘܣܟܝ، ܐܪܥܟܝ ܘܫܬܐ، ܠܡܐ ܗܕܟ ܟܘܪܡܫܬܐ ܦܬܟܝ. ܛܘܪܟܝ ܟܗܝܐ، ܟܚܙܢ ܣܦܝܩܝ ܐܝܕܬܟܝ. ܓܪܫ ܠܣܝܦܟܝ، ܓܪܫ ܠܣܝܦܟܝ ܘܡܫܪܐ ܦܪܓܘܡܐ ܦܓܢܟܝ، ܩܛܘܠ ܠܒܝܫܬܐ ܘܠܒܐ ܟܘܡܐ ܘܟܠ ܕܓܠܐ ܕܡܚܟܐ ܒܫܡܟܝ. ܩܛܘܠ ܣܢܝܘܬܐ ܘܠܒܐ ܚܪܝܒܐ، ܘܢܚܠ ܠܗ ܩܦܠ ܠܗ ܠܐܝܕܬܟܝ. ܡܬܝ ܒܪܝܟܬܐ، ܚܘܫܟܐ ܕܠܝܠܐ ܒܬ ܥܒܕܢܟܝ ܚܕܐ ܣܦܕܝܬܐ، ܡܠܝܬܐ ܡܟܗܘܝ ܘܫܘܗܪܐ ܕܟܠ ܠܝܠܘ̈ܬܐ. ܟܐ ܩܡܚ ܒܝܡܐ ܒܥܦܪܟܝ ܒܬ ܢܛܪܢ ܟܠܗ ܒܬܘܠܬܐ. ܓܘ ܒܝܬ ܩܒܘܪܐ ܒܬ ܩܪܢ ܟܠ ܒܒܘ̈ܬܐ، ܩܒܘܪܐ ܒܩܒܘܪܐ ܘܫܡܐ ܒܫܡܐ، ܬܕ ܐܡܪܝ ܠܝ ܒܓܘ ܚܩܘܬܐ، ܕܚܝܪܝ ܒܝܪܩܟܝ ܠܐ ܝܠܗ ܝܪܩܐ ܝܐ ܓܢܒܪܬܐ. ܕܚܙܐ ܦܘܚܟܝ ܠܐ ܦܘܚܟܝ ܝܐ ܚܒܝܒܬܐ، ܕܡܝܟܐ ܪܝܚܟܝ ܠܐ ܪܝܚܐ ܕܒܒܘ̈ܬܐ، ܩܒܘܪܐ ܒܩܒܘܪܐ ܘܫܡܐ ܒܫܡܐ، ܒܬ ܐܡܪܢ ܠܗ ܒܓܘ ܚܩܘܬܐ، ܦܝܫܠܢ ܣܡܝܐ ܘܠܒܢ ܟܘܡܐ، ܚܝܐ ܒܥܦܪܟܝ ܚܡܚܪܝܘܬܐ. ܐܕܝ ܕܥܪܚ ܚܕܟܐ ܠܐܠܩܘܫ، ܡܢ ܩܕܡ ܕܐܙܠܬܘܢ ܠܕܐܢܝ ܟܬܝܒ̈ܬܐ ܐܚܪ̈ܢܐ، ܫܥܪ̈ܐ ܐܚܪ̈ܢܐ ܩܕ ܟܬܝܒܐ ܝܬܘܢ. ܐܢܝ ܟܬܝܒܐ ܝܬܘܢ ܩܐ ܐܠܩܘܫ، ܐܝܡܢ ܦܠܛܐ ܝܬܘܢ ܡܢ ܐܠܩܘܫ، ܒܪܚܫܐ ܝܬܘܢ ܠܒܓܕܕ، 18 ܫܢ̈ܐ ܝܬܘܢ، ܡܚܢܘܝܐ ܝܬܘܢ، ܠܒܘܟܘܢ ܒܛܠܒܐ ܠܐܠܩܘܫ، ܐܢܝ ܒܟܬܒܐ ܝܬܘܢ. ܡܘܕܝ ܝܠܗ ܐܠܩܘܫ؟ ܡܘܕܝ ܒܝܕܥܝܐ ܝܘܬ ܒܬܫܥܝܬܐ ܕܐܠܩܘܫ؟ ܐܠܩܘܫ ܚܕܐ ܡܬܐ ܥܬܝܩܬܐ ܝܠܗ ܡܢ ܙܒܢܐ ܕܐܫܘܪ̈ܝܐ. ܐܠܩܘܫ، ܫܡܗ ܐܠ، ܗܘ ܠܐ ܝܠܗ ܐܠܩܘܫ، ܫܡܗ ܐܠܩܘܫ. ܐܠ ܝܥܢܝ ܐܠܗܐ، ܩܘܫ ܩܘܫܬܐ. فإله سين، إله سين ܓܒܢ إله ܕقمر، ܕهلال، ܣܝܪܐ. ܗܐ، ܣܝܪܐ. ܓܘ ܡܬܐ ܕܐܠܩܘܫ ܐܝܬܢ محلة، ܚܕ ܓܢܗ ܩܪܐ محل ܣܝܢܐ. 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 ܒܫܡܐ ܕܐܠܗܐ ܣܝܢ. ܘܐܝܬܢ معبد إله ܕܐܠܗܐ ܣܝܢ ܕܝܗ ܡܩܪ ܕܝܗ ܓܘ ܚܪܢ، ܓܘ ܐܠܩܘܫ. ܓܘ زمن سنحاريب، ܡܠܟܐ سنحاريب. ܣܢܚܝܪܘ. ܣܢܚܝܪܘ، ܐܝ. ܝܗܘܕܝ̈ܐ، ܝܥܢܝ ܕܘܠܬܐ ܕܐܫܘܪܝܐ، ܝܥܢܝ ܐܝ ܚܟܡܐ ܗܘܐ، ܟܠܗ ܚܟܡܐ ܗܘܐ ܠܗ. ܦܐ ܝܗܘܕܝ̈ܐ، ܡܠܟܐ ܕܝܗܘܕܝ̈ܐ ܥܒܕ ܠܗ ܠܟܝ ܣܘܪ تمرد. ܦܐ ܩܡ ܣܢܚܪܝܒ ܫܩܠ ܠܗ جيش ܡܢ ܕܬܘܒ جيش ܕܐܫܘܪܝܐ. ܚܕ ܐܢܫܐ ܕܐܡܪܚ ضابط ܐܘ أميرة ܡܢ ܐܠܩܘܫ. ܦܐ ܙܠ ܠܗ ܟܡ ܡܚܐ ܠܗ ܬܐ ܕܝܗܘܕܝ̈ܐ ܘܕܪܐ ܠܗ ܡܠܟܐ ܐܚܪܢܐ، ܘܡܘܬܐ ܠܗ ܐܣܪܐ ܡܢܝܗܝ ܐܢ ܕܝܩܝܡ ܕܪܩܘܒܠ ܕܐܫܘܪܝܐ. ܦܐ ܡܠܟܐ ܣܢܚܪܝܒ ܝܗܒܠ ܠܗ ܚܕܟܡܐ ܡܢ ܕܐܢܝ ܐܣܪܐ، ܟܡ ܝܗܒܠ ܠܗ ܬܐ ܐܝ ܕܐܡܪܚ ضابط ܐܘ أمير ܕܐܠܩܘܫ. ܦܐ ܦܝܫ ܠܗ ܓܒܗ. ܘܡܢ ܝܠܕܐ ܕܐܝ ܐܬܐ ܠܗ ܢܒܝ ܢܚܘܡ. ܢܒܝ ܢܚܘܡ ܗܘܐ ܠܗ ܒܐܠܩܘܫ، ܗܘܐ ܠܗ ܩܒܝܪܐ ܒܐܠܩܘܫ، ܗܘܐ ܠܗ ܥܝܫܐ ܒܐܠܩܘܫ. ܦܢܒܝ ܢܚܘܡ ܡܐ ܐܝܬ ܓܘ ܐܠܩܘܫ؟ ܟܕ ܙܠܗ ܣܢܚܪܝܒ ܟܡ ܡܚܐ ܠܗ ܥܕܬܐ ܝܗܘܕܝ̈ܐ ܘܡܝܬܐ ܠܗ ܐܣܪܐ، ܘܗܘܐ ܠܗ ܚܕܟܡܐ ܡܢܝܗܝ هدية ܟܡ ܝܗܒܠ ܠܗ ܬܐ ܐܬ ܕܫܬܐ ܕܐܠܩܘܫ ܕܝܗܘܐ ܐܡܗ ܓܘ ܓܗܐ ܕܝܗ ܐܡܝܪܐ ܕܐܡܗ. ܘܡܢ ܝܠܕܐ ܕܐܢܝ ܐܢܫ̈ܐ ܐܬܐ ܠܗ ܢܚܘܡ ܢܒܝܐ. ܦܐܠܩܘܫ ܒܡܬܐ ܥܬܝܩܬܐ ܝܠܗ ܟܒܝܪܬܐ، ܐܝܒܗ تمثال ܕܣܢܚܪܝܒ، ܟܬܘܒܐ حسب، ܝܥܢܝ، ܡܪܫܡܝܐ، ܒعربي ܟܐܡܪܝ إمارة، أمير ܒܓܘܗ. أمير، ܠܐ ܡܠܟܐ، ܡܠܟܐ، أمير، أمير ܒܓܘܗ. ܘܐܝܬܢ ܕܐ ܓܘ ܡܬܐ ܕܒܝܢܕܘܝܐ، ܩܪܚ ܠܗ ܫܝܪܘ ܡܠܟܬܐ. ܒܣ ܐܝ ܥܕܬܐ ܝܠܗ ܫܝܪܘ ܓܘ ܣܘܪܬ، ܡܠܟܬܐ ܓܘ ܣܘܪܬ ܫܝܪܘ ܝܠܗ. ܝܥܢܝ ܫܡܐ ܕܫܝܪܘ ܝܠܗ ܡܠܟܬܐ. ܝܥܢܝ ܠܐ ܬܢܚ ܡܠܟܬܐ، ܝܠܗ ܫܝܪܘ. ܫܝܪܘ. ܐܗ، ܠܐ ܝܕܥܢ. ܒܠܐ، ܒܠܐ. ܗܒܐ ܠܐ ܝܕܥܢ، ܟܠ ܢܠܝ. ܦܐ ܐܝ ܝܠܗ ܐܠܩܘܫ. ܐܕܝܐ ܡܢ ܩܕܡܬܐ ܡܘܕܥܢܘܬܐ ܝܗܒܝܬܘܢ ܗܘܐ ܠܗ ܒܘܬ ܐܠܩܘܫ، ܗܘܡܙܡ ܠܘܟܘܢ ܒܘܬ ܡܢܚܬܐ ܕܝܡܘܟܘܢ، ܩܕ ܩܪܝܬܐ ܟܬܝܒܬܐ ܠܝܬ ܗܘܐ ܠܗ. ܐܝܢܐ ܟܡ ܡܠܚܡܐ ܗܘܐ شعر. ܡܘܕܝ ܒܬܟܪܐ ܝܘܬ ܡܢ ܕܐܢܝ شعر ܕܝܡܘܟ ܟܡ ܡܠܚܡܐ ܗܘܐ ܠܗ؟ ܟܬܟܪܢ ܒܝܬ ܗܘܐ ܠܗ ܚܕ ܡܚܘܪܝ ܟܡ ܩܛܠܝ ܗܘܐ ܠܗ، ܫܡܗ ܦܛܪܘܣ. ܐܢܐ ܟܬܒ ܠܝ ܙܡܪܬܐ ܩܐ ܙܡܪܢ ܗܘܐ ܠܗ، ܐܝ ܟܡ ܫܡܥ ܠܝ، ܒܟܝܐ ܗܘܐ ܐܝ ܘܫܒܒܢ. ܩܡ ܠܗ ܐܝ ܟܡ ܟܬܒܐ ܠܝ ܠܗ، ܢܠܗ شعر، ܐܡܪܐ ܐܢܐ ܒܙܡܪܢܘܟ. ܩܡܝܬܐ ܐܢܐ، ܐܝ ܙܡܪܬ ܘܐܚܢܝ ܒܟܚ ܗܘܐ، ܕܐ ܐܢܐ ܒܙܡܪܢܘܟ ܐܝ ܕܒܟܚ ܠܒܘܟ. ܡܘܕܝ ܗܘܝܐ، ܒܬܟܪܘ؟ ܘܠܐ ܗܘܐ ܢܫܝܐ، ܒܫܬܐ، ܐܝ ܩܒܠ ܒܫܢ̈ܐ، 40 ܫܢ̈ܐ. ܒܪܘܢܐ ܙܥܘܪܐ، ܘܠܐ ܒܚܝܐ، ܕܪܓܘܫܬܐ. ܒܙܡܪܐ، ܟܠ ܐܢܫܐ، ܠܐ، ܝܥܢܝ ܠܐ ܚܫܡܐ ܟܠ ܐܢܫܐ، ܗܪ ܡܠܒܥ ܒܙܡܪܐ، ܒܫܡܐ ܕܒܪܘܢܐ. ܠܐ ܗܘܝ ܠܗ ܚܕ ܥܕܢܐ، ܠܐ، ܚܕ ܐܢܫܐ ܗܘܝ ܗܘܐ ܟܬܝܒܐ. ܠܐ، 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 ܠܐ. ܐܕܐ ܠܝܬ ܒܬܟܪܐ ܡܢܗ ܟܘ ܚܕ ܡܢܕܝ. ܠܐ، ܠܐ. ܨܦܝܝ. ܐܝܬܠܝ ܐܚܘܢܝ ܐܠܗܐ ܡܢܚ ܠܗ، ܒܘܫ ܓܘܪܐ ܡܢܝ ܗܡ شاعر مشهور ܝܠܗ ܒعربي ܒܣܘܪܬ. ܡܘܕܝ ܝܠܗ ܫܡܗ؟ ܚܡܝܕ ܝܠܕܘܟܘ، ܐܡܪܝܟܐ ܡܬܠܗ. ܐܠܗܐ ܡܢܚ ܠܗ. ܐܚܬܘܢ ܒܪܚܫܐ ܝܬܘܢ ܠܒܓܕܕ، 18 ܫܢ̈ܐ ܝܬܘܢ. ܡܘ ܥܒܕܬ ܓܘ ܒܓܕܕ؟ ܡܘ ܐܢܐ ܥܪܩ ܠܝ لأنه وضع ܕܐܠܩܘܫ ܠܐ ܝܕܥܐ ܗܘܐ، ܐܢܐ ܟܡ ܐܪܐ ܗܘܐ ܠܝ ܓܘ سجن، ܡܣܩܘܚ ܗܘܐ ܗܝܪܬܐ ܬܐ ܐܢܝ ܣܘܪ̈ܝܐ ܕܝܗܘܘ ܓܘ ܛܘܪܐ ܕܐܠܩܘܫ. ܦܐ ܩܡ ܐܪܐ ܠܝ، ܦܝܫ ܠܝ ܚܕܐ ܫܢܬܐ ܒسجن، ܙܕܥ ܠܝ ܕܦܝܫܢ ܓܘ ܐܠܩܘܫ، ܥܪܩ ܠܝ ܠܒܓܕܕ. ܦܝܫ ܠܝ ܦܠܚܐ ܓܘ فرن ܨܡܘܢܐ ܘܕܡܟܘܢܐ ܒܓܘܗ، لأنه ܕܐܟܝ ܬܫܡܝܬܐ ܝܠܗ، ܦܝܫ ܠܝ ܗܪ ܓܘ فرن ܨܡܘܢܐ ܕܡܟܐ ܘܐܟܠܐ ܘܫܬܝܐ ܓܘ فرن ܨܡܘܢܐ. ܡܢ ܕܐܢܝ ܥܕܢܐ ܫܘܪܐ ܠܘܟ ܒܟܬܒܐ شعر؟ ܠܐ، ܩܡ ܐܕܝ، ܡܢ ܐܫܬܝ̈ܐ. ܝܥܢܝ ܥܕܢܐ ܕܝܬ ܗܘܐ ܓܘ ܒܓܕܕ ܦܘܠܚܢܐ ܠܐ ܝܬ ܗܘܐ ܒܟܬܒܐ؟ ܒܠܐ، ܒܠܐ. ܐܘܦ ܬܡܐ ܒܟܬܒܐ. ܡܘ ܟܬܒ ܠܘܟ ܗܘ ܝܘܡܐ، ܗܝ ܥܕܢܐ؟ ܘܠܐ ܝܘܢ ܡܬܝܐ ܡܢܝ، ܠܐ ܝܘܢ ܡܬܝܐ ܡܢܝ، ܦܝܫ ܠܝ ܓܘ ܐܠܩܘܫ ܒܣ، ܠܐ ܝܠܗ ܒܥܝܐ ܟܬܝܒܐ، مثلا مسرحيات ܕܝܝ تقريبا شعرية ܟܠܗ. ܗܡܙܡܬܐ ܟܠܗ قافية شعر. ܗܡ ܓܫܪܐ ܕܕܠܠ ܘܗܡ ܐܪܥܐ ܘܚܘܒܐ ܒܪܢܫܐ. ܐܕܝܐ ܡܘܕܟܪܘܟ ܓܫܪܐ ܕܕܠܠ. حقيقة ܒܘܬ ܓܫܪܐ ܕܕܠܠ ܟܬܝܒܐ ܝܘܬ شعر ܩܬܘ ܝܢ؟ ܠܐ، ܠܐ، ܗܪ ܗܝ ܟܡ ܟܬܒܢ ܟܠܗ. ܡܐܟ تياتر، ܡܐܟ دراما ܬܢܚ. ܐܢܐ ܟܬܝܒܐ ܝܘܬ. دراما، ܐܢܐ ܐܝ ܝܡܝ ܙܡܪܐ ܗܘܐ ܠܗ. ܫܡܥܢ ܗܘܐ ܙܡܪܐ ܗܘܐ ܠܗ. ܟܘܬ ܚܫ ܠܝ ܠܒܓܕܕ، ܕܫܢ ܠܝ ܒܩܪܝܐ، ܪܒܐ ܒܩܪܝܐ. ܦܚܕ ܝܘܡܐ ܐܢܐ مكتبة ܚܙܐ ܠܝ مسرحية ܓܣܪ ܐܪܬܐ. ܩܪܢ ܠܗ، كاتب ܕܝܗ ثيودور، ܚܕ يوناني. ܟܡ ܩܪܝܢ ܠܗ ܓܫܡܬܐ ܠܐ ܝܠܗ. ܚܕ ܫܘܚܠܦܐ ܩܨܐ ܒܓܘܗ. ܒܕܐ ܟܬܒܢ. ܒܘܩܬܐ ܗܝ ܢܩܠܐ، ܐܝܬ ܗܘܐ ܠܢ شبيبة ܣܘܪܝܝܐ، ܦܡܫܘܟܠ ܗܘܐ ܠܝ وفد، ܙܝܠ ܗܘܐ ܠܢ السفارة اليونانية، ܩܡ ܐܡܪܚ ܠܗ ܐܚܬܘܢ، ܐܚܢܝ ܠܐ ܐܬܐ ܠܢ ܓܒܐ، ܐܚܢܝ ܠܐ ܐܬܐ ܠܢ ܐܠܘܟܘܢ كاستعمار. ܐܚܬܘܢ ܐܬܐ ܠܘܟܘܢ ܓܒܢ ܩܡ ܡܫܝܚܐ، ܘܫܩܠ ܠܘܟܘܢ ܡܢܕܝ ܕܝܢ. ܡܢ ܒܝܬ ܐܡܝܪܝ ܐܚܬܘܢ ܐܟܐ ܐܝܬܠܘܟܘܢ ܓܣܪ ܐܪܬܐ ܘܠܡܪܐ ܐܝܬܢ ܓܫܪܐ ܓܘ ܝܘܢܢ. ܐܚܢܝ ܓܫܪܐ ܕܝܢ ܓܫܪܐ ܕܠܠܐ. ܡܫ ܠܡܢܟܘܡ ܕܝܢ ܓܫܪܐ العباسي، ܗܐ؟ ܐܘ ܓܫܪܐ ܕܠܠܐ. ܘܐܚܬܘܢ ܟܡ ܕܝܢ ܓܣܪ ܐܪܬܐ. ܘܐܢ ܚܟܝܬܐ ܐܘ أسطورة ܠܐ ܝܠܗ ܬܪܘܬܝ ܚܕ، ܒܕ ܐܡܪܘܟ يمكن ܐܝܬ، ܒܣ ܬܪܘܬܝ ܚܕ ܝܠܗ. ܘܩܡ ܠܝ ܟܡ ܥܒܕܢ مسرحية. ܕܐܟܝ ܝܠܗ قضية ܓܫܪܐ ܕܠܠܐ. ܒܢܝܐ ܓܒܢܐ ܓܫܪܐ، ܟܝܬܐ ܕܩܛܝܪܐ ܟܢܦܠ. ܪܓܐ ܬܬܐ ܛܠܬ. ܘܟܝܬܐ ܝܥܢܝ، ܕܡܪܢ ܚܕܘܣܘܬܐ. ܘܐܬܐ ܩܠܐ ܐܠܗܐ ܐܡܝܪܬܐ ܒܢܝܐ، لازم ܕܪܬ ܩܘܪܒܢܐ ܬܐ ܕܓܫܪܐ. ܦܓܒܢ ܘܓܒܐ ܕܝܘܢܢ، ܟܬܝܐ ܒܟܬܐ، ܟܡܪܝܬܐ ܒܟܬܐ ܣܝ ܢܘܒܠ ܐܝܟܠܐ ܬܐ ܒܢܝܐ. ܦܟܬܝܐ ܐܝ ܘܟܠܒܐ. ܒܢܝܐ ܟܠ ܚܙܐ ܟܠܒܐ ܩܕܡܝܐ ܝܠܗ ܚܕ، ܟܠܒܐ ܗܡ ܪܘܚܐ ܝܠܗ، ܗܡ ܕܗܘܝܐ ܕܘܕܘܚܐ. ܦܩܡ ܕܡܛܐ ܟܠܒܐ ܟܐ ܐܟܠ، ܚܙܐ ܡܢܕܝ ܟܐ ܐܟܠ، ܒܟܬܐ ܟܬܝܐ ܕܐ ܬܚܡܠܬܐ. ܘܟܝܙܐ، ܒܣ ܐܢܐ ܡܐ ܥܒܕ ܠܝ ܕܡܢ ܚܕܘܣ، ܒܕܠ ܠܝ ܒܓܘܗ. ܟܘܬ ܟܘ ܟܠܒܐ ܩܕܡܝܐ، ܗܐ، ܩܡ ܕܐܡܪܝ ܛܠܥ ܣܝ ܢܘܒܠ ܐܝܟܠܐ، ܒܙܡܪܐ ܬܐ ܒܪܘܢܗ. ܟܡܪܐ ܡܥܢܝܐ إنه ܐܕ ܓܫܪܐ ܓܪܓ ܕܒܢܐ. ܚܘܙܝ ܐܠܗܐ ܕܡܝ ܕܪܝܢ ܠܐ ܕܓܫܪܐ ܬܐ ܕܒܢ ܓܫܪܐ. ܐܝ ܟܡܐ ܓܗ̈ܐ ܗܘ ܒܢܝܐ. ܒܢܝܐ ܒܬܠܚܐ. ܒܬܠܚܐ، ܗܐ. ܐܝܬ ܙܡܪܬܐ ܓܘܗ ܒܢܝܐ ܐܝܬ ܬܠܬܐ ܝܠ̈ܐ. ܟܫܩܠ ܒܟܬ ܚܕ، ܐܢܐ ܡܐ ܟܘܕܢ، ܐܝ ܒܟܬܐ ܟܘܕܢܗ ܒܪܬܐ ܕفقير. ܐܢܬ ܡܢ ܬܚܡܢܬܐ ܕܓܢܘܟ، ܬܚܡܢܬܐ ܕܓܢܘܟ. ܐܝ. ܦܟܡܪܐ، ܟܐܡܪ، ܐܢ ܕܪܢ ܒܟܬ ܐܚܘܢܝ ܪܒܐ، ܒܪܘܢܝ ܪܒܐ، ܐܝ مختارين ܓܙܢ ܡܢܗ. ܐܢ ܕܪܢ ܒܟܬ ܒܪܘܢܝ ܐܚܪܢܐ، ܐܝ ܐܝܬ ܐܢܫ̈ܐ ܘܙܪܩ عشيرة ܕܝܗ ܪܒܬܐ ܝܠܗ. ܕܪܢ ܙܐ، ܐܝ ܙܥܘܪܬܐ بعمرܐ، ܟܠܬܝ ܙܥܘܪܬܐ، ܕܪܢ. ܐܢܐ ܡܐ ܟܘܕܢ ܫܒܩܢ ܟܠܬܐ ܕܥܐܕܐ ܫܡܘܥܐ، ܝܥܢܝ ܐܢ ܚܙܐ مسرحية، ܬܕܝܢ إنه ܐܝ ܟܐܕܐ. ܐܡܝܪܗ ܐܢܐ، ܐܠܗܐ ܡܐ ܩܕ ܟܒܬܝ، ܗܐ؟ ܕܕܪܬܝ ܒܬ ܓܘܪܒܐ، ܬܙܪܢ ܕܪܝܢ ܚܝܝ ܬܥܡܕܝ. ܦܟܬܝܐ ܐܝ ܘܟܠܒܐ، ܒܢܝܐ ܚܕ ܦܨܚ ܟܐ ܡܘܥܐ ܠܟܠܒܐ. ܐܝ ܟܪܢ ܗܘܐ ܩܪܝܐ ܟܠܒܐ. ܓܘ أسطورة ܕܝܢ ܟܝܙܐ ܟܝܚ ܐܢܐ ܠܐ. ܐܝ ܒܝܠ ܐܠܝ ܬܬܙܪܘܟ ܡܬܐ ܕܒܢܝܐ ܩܡ ܡܢܝ. ܟܬܝܐ، ܟܡܛܝܐ. ܟܡܪܐ، ܒܥܝܬ ܟܡܪ حلقة ܕܓܘܪܬܐ ܘܢܦܠܬܐ ܬܡܐ. ܟܡܪܐ ܝܐ ܐܠܗܐ ܡܐ ܩܕ ܟܒܬܝ. ܒܣ ܡܘܪܝ ܐܝܟܐ. ܟܢܚܬܐ ܟܡܪܐ ܩܠܘܠܐ ܣܘܕ. ܛܪܐ ܟܘ، ܢܚܬܐ ܓܗܐ ܟܡܪܐ ܩܠܘܠܐ ܣܕܠܐ. ܣܘܕ ܡܢܝ ܪܫܝ. ܡܕܝܪ ܢܝܫܝ، ܝܥܢܝ، ܐܢܐ ܐܬܐ ܠܝ ܟܝܦ. ܦܟܡܢܝ ܘܟܡܢܟܫ. ܐܝܬ ܗܝ ܒܟܬܐ، ܐܝܟ ܕܦܪܡܝܬ، ܝܥܢܝ ܒܢܝܐ ܝܘܢ ܠܚܨܐ ܕܝܗ؟ ܠܚܨܐ، ܐܝ، ܦܝܫܬܐ. ܝܥܢܝ ܡܝܬܐ ܝܠܗ ܡܝܬܐ، ܐܝ. ܡܠܐ ܕܪܚܘ ܓܘ ܩܘܪܒܢܐ. ܐܝ أسطورة ܕܝܢ ܗܕܟ ܝܠܗ. ܐܝܬ ܐܝܐ ܐܚܬܘܢ ܟܬܝܒܐ ܝܬܘܢ، ܝܢ ܡܘܠܚܡܐ ܝܬܘܢ، ܝܢ ܟܬܒܐ ܟܬܝܒܐ؟ ܠܐ، ܠܐ، ܐܝ أسطورة ܝܠܗ، ܝܥܢܝ، أسطورة، ܒܒܘ̈ܬܐ. ܒܒܘ̈ܬܐ، ܐܝ، ܕܝܢܐ ܕܓܠܓܡܫ ܘܐܢܝ. ܒܘܬ ܕܠܠܐ، ܣܒܒ ܙܡܪܬܐ ܐܝܬܢ ܐܕܝ ܬܘܪܟܝܐ. ܟܐ ܐܡܪ ܐܢ ܕܪܢ ܡܢܝ ܕܪܢ، ܐܢ ܕܪܢ ܟܪܬܝ ܪܒܬܐ ܒܒܒܐ ܡܢ ܪܫܢܐ ܝܠܗ. ܐܢ ܕܪܢ ܗܘ ܟܪܬܝ ܚܪܬܐ ܒܒܒܐ ܗܕܟ ܝܠܗ. ܕܪܢ ܠܐ، ܐܝܓܗ ܐܕܝ ܠܐ ܝܠܗ ܡܚܟܝ، ܗܪ ܓܘ مسرحية، ܓܘ تياتر ܗܪ ܙܡܪܐ. ܗܝ، ܙܡܪܐ. ܐܢܬ ܒܝܕܥܝܐ ܝܘܬ ܙܡܪܬܐ؟ ܫܘ ܙܡܪܬܐ؟ ܐܢܐ ܟܬܝܒܐ، ܒܣ ܢܫܝܐ. ܠܐ، ܐܚܢܢ ܐܕܝ ܓܗܐ ܙܡܪܬܐ ܠܐ ܝܘܚ. ܠܐ، ܠܐ، ܚܕܟܡܐ ܡܢ ܙܡܢܐ. ܝܥܢܝ، معناه إنه ܓܪܓ ܕܪܢ ܚܕܐ. ܡܢܝ ܒܕܪܢ، ܐܕܝ ܡܠܝܬܐ ܚܘܒܐ، ܘܐܕܝ ܝܠܗ ܒܪܬܐ ܡܣܟܢܐ، ܐܝ ܐܠܗܐ ܕܪ ܒܠܒܐ ܟܡܠܐ ܐܠܗܐ، ܡܐ ܩܕ ܟܒܬܝ. ܕܕܪܬܝ ܓܘ ܓܘܪܒܐ، ܕܦܝܫܢ ܕܒܚܐ، ܕܥܡܕܝ. ܡܝܩܪܐ ܓܠܠ، ܕܐܢܝ ܡܫܘܚܝܬ̈ܐ ܕܟܬܝܒܐ ܝܬܘܢ، ܫܥܪ̈ܐ ܕܐܝܬܠܘܟܘܢ، ܟܘܝܐ ܚܕ ܡܫܘܚܬܐ ܐܚܪܬܐ ܩܪܝܬܘܢ ܩܐ؟ ܐܝ. ܐܕܝ ܒܝܘܡܐ ܕܣܗܕ̈ܐ. ܝܘܡܐ ܕܣܗܕ̈ܐ. ܒܫܪܝܬܐ ܪܫܡ ܟܐܒܢ ܩܡ ܕܡܐ ܙܟܝ ܣܗܕ̈ܐ. ܫܘܩܢܐ ܡܢܝܗܝ ܒܬ ܛܠܒܢ، ܠܕܪܓܐ ܫܘܚܝ ܠܐ ܒܝܬ ܡܛܢ. ܒܗܕܪ ܕ20. ܕܪ ܕ20 ܟܡ ܫܒܩܬܢ ܕܡܟܚ ܘܩܒܠܚ ܚܠܡܢ. ܟܡ ܥܒܕܬܢ ܥܒܕܐ ܕܐܒܢ. ܟܘܕ ܟܪܥܫܚ ܟܦܬܚܝ ܫܚܢܢ. ܚܛܘܨܐ ܕܢܛܪܐ ܟܢܚܬ ܚܫܐ ܕܩܪܒܢ. ܕܪ ܕ20 ܕܘܪܢ ܒܩܪ ܒܒܘ̈ܬܘܟ. ܟܐ ܝܠܗ ܢܝܢܘܐ ܘܟܐ ܝܠܗ ܒܒܠ؟ ܟܐ ܝܠܗ ܡܕܝܢ ܘܛܘܪ ܥܒܕܝܢ؟ ܩܠ ܣܗܕ̈ܢ ܒܫܢ ܣܝܦܐ ܒܪܩܠܐ ܡܚܝܐ ܒܢܬܝܬܢ، ܘܕܡܐ ܓܪܩܐ ܓܘ ܣܡܝܠܐ ܒܘܩܪܐ ܝܠܗ ܪܫ ܣܦܘ̈ܬܢ. ܩܠ ܐܢܫ̈ܐ ܥܠܝܡ̈ܐ ܙܥܘܪ̈ܐ ܚܢܓܪܐ ܝܠܗ ܡܚܝܐ ܒܠܒܢ. ܐܓܐ ܦܛܪܘܣ ܝܐ ܓܢܒܪܐ ܕܒܒܘ̈ܬܢ ܘܣܗܕ̈ܢ، ܩܠܘܟ ܒܙܢܓܘܪܝ ܒܢܬܝܬܢ، ܗܕܟ ܐܡܝܪܘܟ ܘܗܕܟ ܒܐܡܪܚ. ܕܪܐ ܕ20، ܗܝ ܢܦܘܩ ܦܬܐ ܠܦܬܐ، ܗܝ ܕܦܬܚܚ ܠܒܘ̈ܬܐ، ܡܝ ܝܠܗ ܓܢܢ ܕܗܘ ܦܚܢܘܟ؟ ܡܐ ܓܘܢܚܝ ܚܘܝܕܐ ܛܠܘܟ؟ ܡܝ ܝܠܗ ܓܢܗܐ ܕܓܢܩܢ ܣܗܕ̈ܐ ܕܟܡ ܒܠܬܐ؟ ܡܝ ܝܠܗ ܓܢܗܐ ܕܐܢ ܝܠܘܕ̈ܐ ܕܠܐ ܦܨܚܘܬܐ ܟܡ ܫܒܩܬܐ؟ ܕܪܐ ܕ20، ܒܫܘܦܐ ܕܐܝܕܘܟ ܕܐܪܝܐ ܒܐܝܕܢ ܕܡܗܝܪܬܢ، ܫܬܝ ܠܘܟ ܡܕܡܢ. ܒܫܘܦܐ ܕܪܫܢ ܕܩܛܬ ܠܨܕܪܘܟ، ܕܡܡܝܨܬܢ، ܕܐܟܠܘܟ ܣܡܘܟ. ܘܝܐ ܐܠܘܟ ܕܪܐ ܕ20، ܘܝܐ ܐܠܘܟ، ܚܪܘܬܘܟ ܚܠܐ ܟܠ ܛܒܬܘܟ، ܣܝܦܐ ܡܒܝܢ ܡܩܡܩܡܬܘܟ، ܚܘܡܬܘܟ ܛܠܐ ܡܟܝܟܘܬܐ، ܘܝܐ ܐܠܘܟ ܕܪܐ ܕ20، ܘܝܐ ܐܠܘܟ. ܠܐ ܡܪܝ ܐܝܕܘܟ ܬܚܡܢܝܬܘܟ ܩܐ ܕܐܗܐ ܡܫܘܚܬܐ ܕܘܝܐ ܐܠܘܟ ܕܪܐ ܕ20، ܕܡܓܕ ܟܠܗ ܐܢܝ ܗܡܙܡܢ̈ܐ ܕܟܬܝܒܐ ܝܘܬ ܟܠܗ ܫܪܪܐ ܝܢܐ ܘܣܪܣܬܘܬܐ. ܐܚܪܢܐ ܡܘ ܐܝܬܠܘܟ ܩܪܝܐ؟ ܐܝ، ܚܕ ܡܢܕܝ ܝܘܢ، ܝܥܢܝ ܝܘܢ ܐܡܪܐ ܒܒܘ̈ܬܢ ܐܘ ܐܘܡܬܐ ܕܝܢ، ܘܗܘ ܢܦܝܠܐ ܡܚܠܘܦܬܝ. ܘܗܘ ܟܠܘܟܘܢ ܒܢܘܢܝ ܘܒܢܬܝ، ܟܡܢ ܬܕܩܝܡܢ ܠܐܩܠܬܝ، ܓܪܫܘ ܐܝܕܘܟܘܢ ܘܪܝܕܝ، ܪܘܒܝܕܬܝ، ܓܪܫܘ ܐܝܕܘܟܘܢ ܘܪܝܕܝ، ܪܘܒܝܕܬܝ. ܫܩܘܠܝ ܕܩܝܡܢ ܠܐܩܠܬܝ، ܘܗܘ ܟܠ ܕܩܪܐ ܠܗ ܒܫܡܝ، ܠܐ ܪܚܩܘܬܘܢ ܦܝܫܘ ܥܡܝ، ܐܢܐ ܩܪܘܢ ܡܟܠܘ ܕܡܝ. ܢܝܚܐ ܢܝܚܐ ܡܟܣܘ ܒܪܝܡܝ، ܓܘ ܬܠܦܦܝ ܐܣܪܘ ܥܝܢܝ، ܘܗܘ ܢܦܝܠܐ ܡܚܠܘܦܬܝ، ܘܗܘ ܟܠܘܟܘܢ ܒܢܘܢܝ ܘܒܢܬܝ. ܚܝܐ ܓܢܘܟ. ܐܢܐ ܐܝܬ ܠܝ ܪܒܐ ܒܣ ܠܐ ܡܢܬܝ ܠܝ. ܠܐ ܝܢܐ ܠܐܟܐ، ܐܚܢܢ ܠܐ ܝܕܥ ܠܢ ܩܕ ܗܕܟܐ ܒܬ ܗܘܝܐ ܗܘܐ، ܐܚܢܢ ܐܬܐ ܠܢ ܠܐܟܐ ܐܕܝܐ ܪܡܫܐ ܝܠܗ، ܝܘܡܐ ܕܩܝܡܬܐ ܕܡܪܢ ܝܠܗ ܘܪܡܫܐ ܝܠܗ، ܠܐ ܗܘܐ ܠܗ ܦܪܣܬ، ܠܐ ܝܕܥ ܠܢ ܡܢ ܩܕܡ ܥܕܢܐ ܩܕ ܒܝܘܡܐ ܘܚܕ ܕܘܟܬܐ ܗܘܝܐ ܗܘܐ ܫܠܝܬܐ، ܟܠ ܐܢܝ ܡܘܫܚܬ̈ܐ ܘܐܢܝ ܬܚܡܢܝܬ̈ܐ، ܐܢܝ ܗܩܝܬ̈ܐ ܕܐܚܬܘܢ ܗܘܩܝܐ ܠܘܟܘܢ ܒܘܬ ܐܠܩܘܫ، ܒܘܬ ܐܚܝܩܪ، ܐܢܐ ܪܒܐ ܒܨܦܝܘܬܐ ܗܘܚ ܗܘܐ ܟܠ ܡܣܘܓܠܐ ܡܘܩܪܒܐ ܠܐܝܩܪܐ ܕܒܢܝ̈ ܐܘܡܬܢ ܩܕ ܩܬܘܟܘܢ ܒܚܙܝܐ ܝܢܐ. ܐܝܬܠܢ ܗܝܒܝ ܚܕ ܝܘܡܐ ܐܚܪܢܐ، ܓܘ ܚܕ ܥܕܢܐ ܐܚܪܬܐ، ܚܕ ܦܪܣܬ ܐܚܪܬܐ ܬܦܩܚ ܒܝܘܟܘܢ، ܫܩܠܚ ܝܘܬܪܢܐ ܡܢ ܟܠ ܕܐܢܝ ܬܚܡܢܝܬ̈ܐ ܘܚܘܫܒ̈ܐ ܕܐܝܬܠܘܟܘܢ، ܡܫܡܥܚ ܠܗܘܢ ܩܐ ܐܚܪ̈ܢܐ ܒܢܝ̈ ܐܘܡܬܢ، ܩܕ ܗܘܚ ܚܬܝܬܐ، ܩܕ ܐܚܢܢ ܐܝܬܠܢ ܦܪܨܘܦܐ ܩܕ ܐܝܬܠܗܘܢ ܗܘܢܐ ܘܬܚܡܢܬܐ ܘܦܪܡܝܬܐ ܘܚܘܫܒ̈ܐ ܟܬܝܒܐ ܝܢܐ، ܣܗܡܐ ܙܘܕܐ ܦܝܫܐ ܝܢܐ ܟܠ ܓܘ ܒܬܘ̈ܬܐ، ܡܘܕܡܚܐ ܝܢܐ ܚܕ ܠܕܗܘ ܐܚܪܢܐ ܠܕܐܢܝ ܘܪܩܐ. ܚܕ ܝܘܡܐ ܐܢܝ ܟܬܝܒܝܬ̈ܐ ܦܠܛܚ ܠܗܘܢ ܠܦܬܐ، ܚܕ ܝܘܡܐ ܐܢܝ ܟܬܝܒܝܬ̈ܐ ܡܚܕܝܘܟܘܢ ܡܝܩܪܐ ܓܠܠ، ܐܢܝ ܩܪܝ ܠܗܘܢ، ܘܐܢܫ̈ܐ ܫܡܥܝ ܠܗܘܢ، ܒܘܬ ܛܘܪܐ ܕܕܠܠܐ، ܒܘܬ ܓܫܪܐ ܕܕܠܠܐ، ܒܘܬ ܟܠ ܩܨܬܐ ܕܩܕ ܩܘܒܠ ܝܢܐ. ܐܢܝ ܝܢܐ ܬܫܥܝܬܐ، ܐܢܝ تاريخ ܝܢܐ، ܐܢܝ ܠܐ ܗܘܝ ܒܣܪܒܐ. ܚܕܟܡܐ ܓܗ̈ܐ تاريخ ܒܟܬܒܐ ܥܒܕ، ܘܚܕܟܡܐ ܓܗ̈ܐ ܗܡܙܘܡܐ ܥܒܕ، ܡܩܘܝܐ ܥܒܕ. ܓܘ ܕܐܗܐ ܚܘܬܡܐ ܕܐܗܐ ܬܦܩܬܐ ܟܪܝܬܐ، ܡܘܕܝ ܒܥܝܬ، ܠܒܘܟ ܒܛܠܒܐ ܝܠܗ، ܗܘ ܡܢܕܝ ܕܦܠܛܐ ܝܠܗ ܡܢ ܬܚܡܢܝܬܘܟ، ܡܢ ܪܥܝܢܘܟ، ܬܢܝܬܘܢ ܩܐ ܟܠ ܕܐܢܝ ܐܢܫ̈ܐ ܕܩܕ ܝܢܐ ܒܚܙܝܘܟ، ܝܢ ܓܘ ܐܠܩܘܫ، ܝܢ ܓܘ ܒܝܬ ܢܗܪܝܢ، ܝܢ ܓܘ ܐܡܪܝܟܐ. ܐܢܐ ܐܡܪܢ ܩܐ ܟܠ ܒܢܝ̈ ܐܘܡܬܢ، ܥܒܕܝ ܠܗ ܕܘܙ ܒܟܠܗ ܠܒܗ، ܥܒܕܝ ܠܗ ܒܪܢܫܐ، ܒܪ ܒܒܗ، ܓܪܓ ܕܐܢܐ ܫܠܘܡܬܗ. ܘܓܪܓ ܚܕ ܛܥܢ ܡܚܢܐ ܒܝܫ ܚܕ. ܐܢܐ ܡܢܚ ܓܢܝ ܩܡܘܟ، ܐܝܬ ܡܢܚ ܓܢܝ ܩܡ ܐܚܘܢܐ، ܚܕ ܘܚܕ ܚܕ. ܘܚܕ ܡܢܕܝ ܒܕ ܡܢܘܟ، ܐܝܬ ܒܣܡܐ ܓܢܘܟ. ܘܐܝܩܪܐ، ܝܥܢܝ، ܩܕ ܡܚ ܛܠܘܟ ܘܕܝܬ ܒܩܝܡܐ ܒܬ ܫܘܠܐ. ܘܐܠܗܐ ܡܗܝܪܘܟ، ܘܐܠܗܐ ܝܗܒܠܘܟ ܩܘܬܐ ܕܩܝܡܘܬܐ ܓܘ واجب ܕܝܘܟ. ܗܘܝܬ ܪܒܐ ܒܣܝܡܐ. ܐܚܢܢ، ܘܠܝܬܢ ܝܠܗ ܐܝܟ ܡܨܝܬܢ، ܠܝܬܠܢ ܟܠ ܚܕ ܡܨܥܝܘܬܐ ܘܡܨܝܬܐ ܕܡܛܚ ܠܟܠ ܚܕ ܡܢܕܝ، ܐܝܢܐ ܓܪܘܒܐ ܝܘܚ، ܟܠܘܫܐ ܝܘܚ، ܐܢܝ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ ܕܐܝܬܠܢ ܓܡܥܚ ܠܗܘܢ ܠܐܘܕܠܐ، ܚܕ ܝܘܡܐ ܦܝܫܝ ܩܐ ܝܠܕ̈ܢ ܘܒܢܬܢ ܒܬܪ 50 ܫܢ̈ܐ، ܒܬܪ 100 ܫܢ̈ܐ ܕܒܐܬܝܐ ܝܢܐ. ܒܥܝܚ ܕܐܢܚ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ، ܐܢ ܗܘܝܐ، ܐܢ ممكن ܝܠܗ ܓܘ ܕܥܬܝܕ، ܚܕ ܟܘܦܝܐ ܗܘܝܬܘܢ ܡܢ ܕܐܢܝ ܟܬܝܒܝܬ̈ܐ ܕܐܝܬܠܘܟܘܢ، ܐܚܢܢ ܒܫܡܐ ܕܓܢܘܟܘܢ ܡܬܒܚ ܠܗܘܢ ܓܘ ܕܐܗܐ website، ܗܓܝܢܐ ܐܬܘܪܝܐ، ܐܢܫ̈ܐ ܩܪܝ ܠܗܘܢ. ܐܚܢܢ، ܠܐ ܐܢܝ ܐܝܬܠܘܟܘܢ ܐܢ ܡܨܪܝܐ ܐܝܟ ܡܬܘܢ ܕܪܡܐ ܟܬܝܒܐ ܝܬܘܢ، ܡܘܕܝ ܟܬܝܒܐ ܝܬܘܢ، ܪܒܐ ܒܬ ܚܕܚ. ܐܘܟܝ، ܐܕܝ ܒܚܫܩܬܐ ܕܘܕܐ ܕܣܝܣܩܬܝ ܗܕܟ ܚܕܣ. ܐܝ ܒܣܘܪܬܝ. ܪܒܐ ܨܦܝܝ. ܗܘܝܬ ܪܒܐ ܒܣܝܡܐ. ܡܢܕܪܫ ܛܥܢܚ ܡܢܬܐ ܡܢ ܚܘܒܘܟ ܫܪܝܪܐ، ܒܥܝܚ ܗܘܐ ܗܡܙܡܚ ܗܘܐ ܒܘܬ ܓܢܘܟ، ܐܢ ܥܕܢܐ ܓܒܝܪܐ ܝܘܬ، ܟܡܐ ܝܠܕ̈ܐ ܐܝܬܠܘܟ، ܓܘ ܚܘܬܡܐ ܚܕ ܒܘܬ ܓܢܘܟ ܡܢܕܪܫ ܗܡܙܡ. ܓܒܝܪܐ، ܐܝܬܠܝ ܐܪܒܥܐ ܒܢܘܢ̈ܐ ܘܚܕܐ ܒܪܬܐ. ܐܠܗܐ ܢܛܪ. ܝܡܝ ܡܝܬ ܠܗ، ܐܠܗܐ ܡܢܚ ܠܗ، ܩܡ 5 ܫܢ̈ܐ. ܚܘܫܬܝ ܠܐܠܩܘܫ ܩܡ ܫܚܐ ܚܕܐ ܫܢܬܐ، ܚܬܘܝ ܬܡܐ ܟܡ ܐܡܪܝ ܢܘܫܝ ܢܚܐ، ܦܐ ܓܒܝܪܝ ܡܝܬܐ ܠܝ ܟܠܦܬܐ ܒܟܬܐ ܘܠܕܐ ܒܢܝ ܠܐܟܐ. ܐܝܬܠܝ ܒܪܘܢܝ ܗܘ ܓܘܪܐ ܫܡܗ ܥܛܐ ܝܠܗ، ܘܐܢܝ ܐܩܠܬ̈ܐ ܩܝܨܐ ܡܢ ܕܐܟܐ ܓܘ ܠܓܡ ܓܘ ܐܠܩܘܫ ܩܝܠܐ ܒܓܘܗ. ܒܪܘܢܐ ܘܒܪܬܐ ܘܠܐ ܓܘ ܐܡܪܝܟܐ، ܒܪܬܐ ܘܠܐ ܓܘܪܬܐ، ܘܐܢ ܬܪܝ ܬܠܬܐ ܐܚܪ̈ܢܐ ܘܠܐ ܐܟܐ، ܐܝ ܪܒܐ ܘܠܐ ܒܢܘܫܝ ܗܬ ܫܩܐ ܕܓܢܗ، ܘܐܢ ܬܪܝ ܐܚܪ̈ܢܐ ܘܠܐ ܟܣܠܝ. ܒܡܨܥܝܘܬܐ ܕܐܗܐ ܓܢܐ ܐܬܘܪܝܐ ܩܕ ܪܒܐ ܡܢ ܒܢܝ̈ ܐܘܡܬܢ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܟܢܕܐ، ܝܘܪܘܦ، ܒܘܫ ܙܘܕܐ ܐܕܝܐ ܓܘ ܒܝܬ ܢܗܪܝܢ، ܐܠܩܘܫ، ܒܚܙܝܐ ܝܢܐ ܩܬܘܟ، ܝܥܢܝ ܐܢܫ̈ܐ ܕܒܚܙܝܘܟ ܝܢܐ، ܡܘ ܒܥܝܬ ܬܢܝܬ ܩܐ ܝܠ̈ܐ ܙܥܘܪ̈ܘܟ، ܩܐ ܟܠ ܒܢܝ̈ ܐܘܡܬܢ؟ ܒܠܐ، ܒܬ ܡܢܕܝ ܚܘܒܐ ܘܚܕ ܐܚܪܢܐ. ܝܨܠܝ ܐܝܕܢ ܚܕ ܥܡ ܕܐܚܪܢܐ. ܒܣ ܦܪܚܘܢܐ، ܒܣ ܦܪܬܘܚܢ، ܒܣ ܢܚܪܢ ܘܠܐ ܡܢܚܪܢ ܡܒܬܪܢ. ܠܐ ܡܢ ܕܐܟܐ، ܡܢ ܕܐܟܐ ܠܐ ܡܢܚܪܢ. ܡܢ ܩܕܡܐ، ܡܢ ܒܬܪ ܪܝܫܐ. ܡܢ ܕܐܟܐ، ܐܟܐ ܚܒܝܢ ܡܝܬ ܘܠܐ ܟܪܫ ܓܘ ܡܪܥܐ. ܡܢ ܕܐܟܐ ܠܐ ܡܢܚܪܢ ܬܬܘܚ. ܗܪ ܒܡܪܥܐ. ܬܘ ܡܪܥܐ ܒܓܘܢ. ܕܐܟܝ ܪܫܚ؟ ܟܠ ܝܘܡ ܒܚܙܝܐ ܝܘܚ، ܟܠ ܝܘܡ ܐܢܝ ܡܘܫܚܬ̈ܐ ܕܐܚܬܘܢ ܟܬܝܒܐ ܝܬܘܢ، ܘܐܢܝ ܗܘܝܐ ܠܕܪܐ ܕ20، ܗܘܝܐ ܠܕܪܐ ܕ21، ܘܗܪ ܐܢܝ ܗܕܟܐ ܒܐܬܝܐ ܝܢܐ ܡܐܟ ܒܬܪ ܐܘܕܠܐ ܡܐܟ ܕܐܢܝ ܓܫܪ̈ܢܐ ܙܥܘܪ̈ܐ ܙܥܘܪ̈ܐ، ܗܪ ܒܣܝܩܚ ܡܠܐ، ܒܨܠܝܚ، ܒܣܝܩܚ، ܒܨܠܝܚ. ܐܚܢܢ ܦܝܫܠܢ ܓܘ ܕܐܗܐ. ܩܐ ܚܫܒܬܐ ܕܝܘܟܘܢ، ܡܘ ܐܡܐ، ܡܘ ܥܒܕ؟ ܓܪܓ ܐܚܢܝ ܕܢܫܚ ܡܦܩܚ ܡܢ ܠܒܢ ܣܢܝܘܬܐ ܚܕ ܐܚܪܢܐ. ܐܚܢܝ ܡܫܝܚܝ̈ܐ ܝܘܚ. ܠܐ ܐܘܡܬܐ ܝܘܚ. ܘܐܚܢܝ ܡܚܝܐ ܝܘܚ. ܓܪܓ ܕܩܪܒܚ ܒܫ ܪܒܐ ܚܕ ܐܚܪܢܐ. ܘܠܐ ܛܘܡܐ ܕܚܢ ܟܠܗ ܘܠܐ ܒܪܝܫܢ. ܥܦܪܐ ܕܝܢ، ܐܪܥܐ ܕܝܢ، ܣܝܪܐ ܕܐܗܐ، ܡܐ ܠܐ ܒܝܢ ܡܚܝ. ܠܐ ܒܝܢ، ܠܐ ܒܝܢ، ܠܐ ܒܝܢ. ܝܕܥܢ، ܐܪܥܐ ܕܝܢ، ܥܦܪܐ ܕܝܢ، ܟܠܗ ܦܝܫܠܗܘܢ ܫܩܝܠܐ، ܐܚܢܢ ܗܘܐ ܠܢ ܒܘܪܒܙܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ. ܐܝܢܐ ܠܙܡ ܗܘܐ ܠܢ ܣܒܪܐ ܘܗܝܒܝ ܕܚܕ ܝܘܡܐ ܐܚܢܢ ܡܢܕܪܫ ܡܚܝܕܚ، ܡܢܕܪܫ ܩܪܒܢܚ ܠܥܘܕܐ. ܐܢ ܝܘܚ ܐܢܫ̈ܐ ܓܪܓ ܡܚܝܕܚ. ܝܘܚ، ܐܕܝܐ ܠܙܡ ܒܢܘܢ̈ܢ ܒܢܬ̈ܢ ܩܪܝ ܘܝܠܦܝ، ܗܘܝ ܐܢܫ̈ܐ ܡܪܐ ܕܪܓܐ ܥܠܝܐ ܕܝܘܠܦܢܐ. ܐܚܢܢ ܒܝܘܠܦܢܐ ܟܐ ܡܨܚ ܡܢܕܪܫ ܦܪܬܟܚ ܠܗ ܓܢܢ ܡܢ ܚܘܬܐ ܕܐܢܝ ܩܘܪܦܘܚܐ ܕܐܝܬܢ ܠܥܠ ܡܢ ܪܝܫܐ. ܗܘܝܬܘܢ ܪܒܐ ܒܣܝܡܐ ܡܝܩܪܐ ܓܠܠ، ܒܛܠܒܐ ܩܬܘܟܘܢ ܡܢܬܝܬܐ. ܪܒܐ ܚܕܝ ܠܢ، ܒܚܝܠܐ ܕܐܠܗܐ ܚܕ ܬܦܩܬܐ ܐܚܪܬܐ ܒܬ ܗܘܝ ܠܢ ܡܘܝܕܠܐ ܒܘܫ ܙܘܕܐ ܒܬ ܗܡܙܡܚ ܒܘܬ ܕܐܢܝ ܫܘܠܢ̈ܐ ܐܘܡܬܢܝ̈ܐ ܕܐܚܬܘܢ ܥܒܝܕܐ ܝܬܘܢ. ܒܣܝܡܐ ܪܒܐ. ܒܣܝܡܐ.